ດຽວຊິຖ່າຍບັນຍາກາດງາມໆໃຫ້ເບິ່ງເນາະ. ນີ້ເປັນບ່ອນຫ້ອງໂຖງເຂົານະ. ເພດານເຂົາກໍຊິເປັນແນວນີ້ລະ ງາມນະນີ້. ອັນນີ້ຂອງຊ່າງອື່ນເຂົາເຮັດເດີ ອັນນີ້ນະ. ດຽວຖ່າຍມາໃຫ້ພີ່ນ້ອງເຮົາໄດ້ຊົມກັນເນາະ ບັນຍາກາດ. ອັນນີ້ຊັ້ນລຸ່ມນີ້ ຊັ້ນໜຶ່ງນີ້ ຊ່າງອື່ນເຂົາໄດ້ເຮັດນີ້ເດີ. ຖ່າຍໃຫ້ພີ່ນ້ອງເຮົາໄດ້ເບິ່ງເນາະ ຄວາມງາມຫວາ. ອັນນີ້ມີລິບອີກເດ້ນີ້ ລິບກໍຂຶ້ນໄດ້ແລ້ວນີ້. ດຽວເຮົາຊິໄປຊັ້ນສອງເນາະ ຊັ້ນທີ່ເຮົາເຮັດນະ. ອັນນີ້ກໍເປັນຊັ້ນທີ່ເຮົາເຮັດເນາະ ຊັ້ນສອງເນາະ. ນີ້ດ້ານນີ້ເຮົາເຮັດເນາະ ເປັນພວກຜະໜັງເຟີນີເຈີນີ້ເຮົາເຮັດ ແຕ່ພື້ນນີ້ເປັນຂອງເຂົາໄດ້ເຮັດເດ້. ເຟີນີເຈີນີ້ແມ່ນເຮົາເຮັດເບິດ ທີມງານເຮົາເຮັດເບິດເນາະ. ນີ້ແຫຼະ ແມ່ສີດູມັນເໝືອນກັນນະ. ນີ້ກໍເປັນຫ້ອງທີ່ເຮົາເຮັດມື້ນີ້ລະ ລາຍເກັບໂບລ້າງໂບຫຍັງເນາະ. ໃສ່ຟືນໃສ່ໄຟເນາະ ເປັນໃສ່ສະແຕນເລດນີ້ ຊ່າງສະແຕນເລດເຂົາຕ່າງຫາກເດີມາໃສ່ເດີ ໃສ່ອັນນີ້ເດີ ໄຟນີ້ທີມງານເຮົາໃສ່ໄຟ. ພື້ນນີ້ຊິເປັນພົມເດີ ເປັນພົມແນວນີ້ເນາະ ປູຜ້າຢາງໄວ້ເນາະ ຢ້ານມັນເປື້ອນມັນຫຍັງນະ. ເຂົາປູເຮັດພົມແລ້ວລະ ເຮົາມາປູຜ້າຢາງເນາະ. ຫຼາຍເຕີບເດ້ ໝ່ອງເຮົາເຮັດນີ້ ແມ່ນໝົດແລ້ວແຖວນີ້ນະ. ອັນນັ້ນປິດໄວ້ນີ້ແມ່ນແລ້ວ. ໂອ້ ອັນນີ້ນະ ໂອ້ ບໍ່ແມ່ນຄົນງາມເດີນີ້ນະ ແມ່ບ້ານ ອັນນີ້ບໍ່ແມ່ນຄົນງາມ ເປັນແມ່ບ້ານ ແມ່ບ້ານປະຈຳໂຮງງານເດ້.